ໂອ້ ພີ່ນ້ອງເອີຍເນາະ ໂຊກເປັນເຫວ ທີ່ດິນເຮືອນກຳລັງບຸກເບີກ ເປັນໂຊກເປັນເຫວ ຂຸດຂີ້ດິນຂຶ້ນມາຖົມໃໝ່. ໂອ້ຍ ນີ້ແຫຼະ ຖ້າບໍ່ຖົມຫັ້ນ ກໍບໍ່ມີບ່ອນຢູ່. ຂຸດໜອງເຄິ່ງໜຶ່ງ ໄວ້ຂີ້ດິນເຄິ່ງໜຶ່ງ. ຕອນນີ້ຝົນກຳລັງຊິຕົກນະ. ຝົນກຳລັງຊິຕົກ ດຽວຟ້າຕົກເດີ. ນີ້ເຂົາກຳລັງຂຸດດິນ ໄຖດິນຂຶ້ນ ປູກເຮືອນກໍຈັກຊິປູກແບບໃດ ວ່າຊິຫັນໜ້າແບບນີ້ນະ. ພີ່ນ້ອງເອີຍ ພີ່ນ້ອງ ນີ້ກະຂຸດດິນ ສະບາຍດີ. ມື້ນີ້ມາພໍ້ກັນນະ ກັບແມ່ຄິດ ແມ່ຄິດຊິມາເບິ່ງ ພາມາເບິ່ງເຂົາໄຖດິນນະ. ນີ້ກະຈ້າງເຂົາໄຖດິນ ດິນເພື່ອຊິເຮັດເປັນໜອງ ມັນກະວ່າຄຸ້ມບໍ່ ມັນກະບໍ່ຮູ້ຄືກັນນະ. ຄັນເຮົາຊິໄປຈ້າງເຂົາມາ ຈ້າງຄົນທີ່ເຂົາຂຸດດິນເອົາມາໃສ່ລົດຂາຍ ຄືລົດລະປະມານ 400 ບາດ ມັນກະປະມານ 50,000 ຍັງບໍ່ເຕັມນະ ໜອງນີ້ນະ. ດຽວແມ່ຄິດຊິພາໄປເບິ່ງເນາະ ຍັງບໍ່ທັນເຮັດດອກ ເຮັດໄວ້ກ່ອນ ມັນປູກເຮືອນເດ ມັນປູກ ມັນ ເຂົາຂຸດຢູ່ນັ້ນນະ. ໂອ້ ຕັດຂະໜາດ ມັນເປັນຮ່ອງ ເປັນຮ່ອງ. ວ້າຍ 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 ດິນລົ້ມ ດິນລົ້ມ ລົ້ມເລີຍນີ້ ມັນບໍ່ແມ່ນນະ ລົ້ມ. ສົງໄສເຮັດແລ້ວເທກັນເຈີນ. ຝົນກະຊິຕົກ ກ່ອນຄອງຊ່ຳນີ້ນະ ຄອງຊ່ຳນີ້ແຫຼະ ແຕ່ນີ້ມັນໃຫຍ່ຊ່ຳພີ້ລະ ນີ້ ມັນໃຫຍ່ຊ່ຳພີ້ລະ. ໂອ້ ດີໃຈ ຊີວິດຊິໄດ້ໜອງນ້ຳຫຼັງເຮືອນ. ອີ່ຫຍັງທີ່ເກີດຂຶ້ນດີຊະເບິດ ຄິດຢ່າງນັ້ນກໍແລ້ວກັນ ເກີດຂຶ້ນໃນຊີວິດດີເບິດ. ເອົາເບິ່ງເຂົາເຮັດເນາະ ນະ ແມ່ຄິດກໍວ່າຊິ ເພິ່ນເຮັດໜອງສະຫຍັງລຽບຮ້ອຍ ກໍວ່າຊິເອົາໝາກພິກຫັ້ນລະ ໝາກພິກມາປູກ ມານັ້ນນີ້ລົງຂ້າງຄອງ ຕາມຄອງນະ ແຄມຄອງ ແຄມນີ້ ແຄມໜອງ ພໍໄດ້ໄວ້ໃສ່ຕົ້ມໃສ່ແກງນະ. ຕອນນີ້ຝົນກຳລັງຊິຕົກ ນີ້ ຕິດແມ່ຄິດກໍຮອດພຸ້ນນະ ຮອດບ່ອນເຂົາໄຖຂຶ້ນນັ້ນນະ ປະມານ 50 ແມັດນະ. ຝົນຕົກຢູ່ນີ້ ມືດມາ ມືດມາ ດຽວຟ້າຕົກແລ້ວເດ້. ໃຫ້ເຂົາຜັດກິນ. ຝົນຕົກແຫຼະ ຝົນຕົກແລ້ວ ຝົນຕົກແລ້ວ ພີ່ນ້ອງເອີຍ ເຮັດງານບໍ່ທັນໄດ້ ຝົນຕົກແລ້ວ. ຕົກກໍຊິຕົກແຮງຢູ່ເດ້ ຕົກກໍພໍໄດ້ຊຸ່ມເຢັນ ຊຸ່ມເຢັນເນາະ. ໂອ້ ມັນນະລົດຄວັນນະ ມັນມື່ນ. ໂອ້ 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 ໝູນຕິ້ວຕິ້ວ ດິນດາກປະສົມ ປະສົມແຮ່ ປະສົມຊາຍ. ໂອ້ ດິນມັນປູບໍ່ ດິນອີ່ຫຍັງບໍ່ຈັກ ຈັກດິນ ແຕ່ວ່າປະສົມແຮ່. ແມ່ນໂຮງງານເພິ່ນນະ ໃກ້ໂຮງງານ. ອັນນີ້ກະແມ່ກິດກະຊິສ່ຳນີ້ກ່ອນເນາະ ແລ້ວພໍ້ກັນໃໝ່ຄລິບຕໍ່ໄປ.